ବ୍ରଜେନ୍ଦ୍ର କରନ୍ତୁ ପ୍ରଣାମ ଦେଖବା। ହରି ବୋଲ। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ ପ୍ରଣାମ ଦେଖବା। ହରି ବୋଲ। ଧନ ଜନ ଲକ୍ଷ୍ମୀ ପରିପୂର୍ଣ୍ଣ ହଉ ପ୍ରଣାମ ଦେଖବା। ହରି ବୋଲ। ଲକ୍ଷ୍ମୀ ଯେତେବେଳେ, ତ ସେହି ଲକ୍ଷ୍ମୀ ଅନ୍ନଦାତ୍ରୀ, ସେ ଅନ୍ନର ପରିଦାତ୍ରୀ, ଆର୍ ସେ ମା ଲକ୍ଷ୍ମୀଙ୍କର ଆଶୀର୍ବାଦ ରହିଥାଉ। ଆର୍ ଆଜି ଆମର ସେ ଝିଅଟା ଲକ୍ଷ୍ମୀ ସଦୃଶରେ କିମ୍ବା ଲକ୍ଷ୍ମୀ ବୋଲିକରି ସେ ଆମର ଘରେ ବଢ଼ିକରି ସେ ତାର ନାଁଟା ଲକ୍ଷ୍ମୀ ହେଇକରି ରହିଥାଉ। ଆର୍ ଭଲ୍ ମାନେ ପଢ଼ା ସଢ଼ା କରି କରି, ଭଲ୍ ଚାକିରି ଗୁଟେ କରି କରି, ତାକର ବୁଆ ମାକେ ଭଲ୍ ଅତି ଉତ୍ତମ ସୁନ୍ଦର ଭାବରେ ପାଲି ନିଅନ୍ତୁ ବଲାନ ଦେଖବା। ହରି ବୋଲ। ଆହୁର ବଲାନ ଦେଖବା। ହରି ବୋଲ। ଆହୁର ବଲାନ ଦେଖବା। ହରି ବୋଲ। ଗ୍ରାମବାସୀ ବୃନ୍ଦ ମାନଙ୍କର ସମସ୍ତଙ୍କର ମଙ୍ଗଳ କାମନା ପୂର୍ଣ୍ଣ ହଉ ବଲାନ ଦେଖବା। ହରି ବୋଲ। ବାବୁରେ, କେନ୍ତା ଅଟେ ଜାନିଛୁ କାଁ? ଏ ବଡ଼ ହେଲା ଆଶା ତୋତେ ମୋର ରେ, ବାବୁରେ, ଇଟା ହଉଛନ୍ ବରୁଣ ରାଜା ଘରେ, ଆର୍ ସେହି ବରୁଣ ରାଜା ଘରେ ଲକ୍ଷ୍ମୀ ଆଜି ଜନ୍ମ ହେଇଛନ୍। ଏ ବାବୁ, ବଡ଼ ହେଲେ ଆଶା ତୋତେ ମୋର ରେ। ଆରେ ବୋହି ନେବୁ ମତେ ମଶାଣି ଘର, ବୋହି ନେବୁ ମତେ ସ୍ୱର୍ଗ ଦ୍ୱାର। ବଡ଼ ହେଲେ ଆଶା ତୋତେ ମୋର ରେ। ବଡ଼ ହେଲେ ଆଶା ତୋତେ ମୋର ରେ। ବୋହି ନେବୁ ମତେ, ବୋହି ନେବୁ ମତେ ମଶାଣି ଘର। ବାବୁରେ, ଆଜି ଯେତେବେଳକେ ବରୁଣ ରାଜା ଘରେ ଦୁହି ପତ୍ନୀ, ମାନେ ପତି ପତ୍ନୀ ଜାଗାରେ ଉପସ୍ଥିତ ହେଇକରି ଅଛନ୍, ବାବୁରେ, କାଁ ବୋଲୁଛେ ତୁଇ ଜାନିଛୁ କାଁ? କାଁ ବୋଲୁଛନ୍? ଆରେ 3 ଦିନ ହେବା ନାଇଁ ତେଲ। ବାବୁରେ, ତ ଇ ଛୁଆର୍ ଲାଗି ଆମେ କେତେ ଜପ ତପ କରିଛୁ, ଆର୍ ସେ ଛୁଆକେ ଆଜି ଆମେ ପାଇଛୁ। ହେଲେ ତାହେଲେ କେନ୍ତା ଅଛେ ଜାନିଛୁ କାଁ? ତ ଛୁଆକେ ତାର୍ ମା ପିଟି ଦେଲା। ହାଁ? ତ ବାବୁରେ, ଇଟା ନନ୍ଦ ଆର୍ ନନ୍ଦ ଯଶୋଦା। ତ ଦୁହି ସ୍ୱାମୀ ସ୍ତ୍ରୀ ଇ ଜାଗାରେ ବି ଅଛନ୍। ତ ଇଟାକେ କୃଷ୍ଣ ଭାବି ଦେ ଆଜି। ହାଁ? ତ ଏଇ କୃଷ୍ଣଚନ୍ଦ୍ର ଭଗବାନକେ ତ ତାଙ୍କର ମା ଯଶୋଦା ପିଟି ଦେଇଛନ୍ ଗୁଟେ ବାଡ଼ିରେ। ହାଁ? ତ ସେ ସମୟରେ କୃଷ୍ଣ କାଣା କରୁଛନ୍? ତାଙ୍କର ବାପା ପାଖରେ ଯାଇକି ଅର୍ଗଲି କରୁଛନ୍, "ବାପା, ମୋର୍ ମା ମତେ ପିଟି ଦେଲା, ଆମୁ ନେଇ, ଆମୁ ବିଲକୁଲ ନେଇ" ବୋଲୁଛେ ଏଇଟା। ତ ସେନୁ ନନ୍ଦ ରାଜା କାଁ ବୋଲିକରି କହୁଛନ୍? କାଁ ବୋଲିଛନ୍? ଆରେ ନାଇଁ କାନ୍ଦ, ନାଇଁ କାନ୍ଦ ପୁଅ, ଛନେ ମନ ବାନ୍ଧରେ, ଜଞ୍ଜାଲିଆ ଘନଶ୍ୟାମ। ଆରେ ନାଇଁ କାନ୍ଦ, ନାଇଁ କାନ୍ଦ ପୁଅ, ଛନେ ମନ ବାନ୍ଧରେ, ଜଞ୍ଜାଲିଆ ନୀଳମଣି। ନାଇଁ କାନ୍ଦ, ନାଇଁ କାନ୍ଦ ପୁଅ, ଛନେ ମନ ବାନ୍ଧରେ। ଚାଲିଲା ନୀଳମଣି।